ଆର୍ ଏଇଟା ଆମର ଟୁକେଲ ମାନେ ପଲେଇ ଆଇଲେନ, ଗାୟୁ, ଗୁରୁ। ତ ପହଲା ଏଇଟା ଆମେ ମୁଢ଼ିନୁ ଷ୍ଟାର୍ଟ କରୁଛୁଁ, ଦେଖୁଥିବ। କେନ୍ତା ଲାଗୁଛେ? ଭଲ୍। ଟିକେ ଦେଖୁନ୍, ଟିକେ ଦେଖୁନ୍। ଏ ଡରଲେ ଜହ ସେନ୍ତା ଲାଗୁଛେ ବଇ, ନାଇଁ ଡରତି। ତୋର୍ ଲାଗି ମୁଇଁ ଡରୁଛେ, ଜାନିଛୁ? ତୋର୍ ଲାଗି ମୁଇଁ ଡରୁଛେ। ନାଇଁ, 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 ନାଇଁ। ହାତ୍‌କେ ଛାଡ଼େ, ନାଇଁ ଛାଡ଼। କିଛି ନାଇଁ, କିଛି ନାଇଁ। କିଛି ନାଇଁ, କିଛି ନାଇଁ, କିଛି ନାଇଁ, କିଛି ନାଇଁ, କିଛି ନାଇଁ। ଜୁହାର, ଜୟ ମା ସମଲେଇ। ମୁଇଁ ନକୁଲ ମହାନନ୍ଦ ଆପଣମାନକେ ସ୍ୱାଗତ କରୁଛେଁ ମୋର NM food and ବ୍ଲଗ୍ସକେ। ତ ଫାଇନାଲି ଆଜକା ହଉଛେ ଫାଇନାଲ ଡେ ଆମର ଲୋକ ମହୋତ୍ସବ ସମ୍ବଲପୁରର। ତ ମୁଇଁ ଯାଉଛେଁ, ଆମର ଗ୍ରୁପ୍ କେ କେ ଯିବେ ଯେ ଦେଖମି, ନାହେଲେ ବୁଲି ବୁଲା କରି ଆପଣମାନକେ ଦେଖାମି ସବୁ। ଆଉ ଟିକେ ଯିମା, ମଜା ମଜଲିସ୍ ଏନ୍ଜୟ ଟିକେ କର୍ମା ସବୁଆଡ଼େ ବୁଲି ବୁଲା କରି, ଆଉ ଆପଣମାନକେ ବି ଦେଖାମା ଲୋକ ମହୋତ୍ସବର। ଯେନ୍ ଗଲା ଥର, ପହଲା ଦିନ ତ ପ୍ରୋଗ୍ରାମ कोनो ଦେଖେ ନାଇଁ ହେଲା, କାଏଁ ହେଲା ଟିକେ ବିଜି ଥିନି। ତ ଆଜି ଯିମା, ହେଥିର୍ ଲାଗି ସବୁଆଡ଼େ ଭିଡ଼ିଓ ଫିଡ଼ିଓ କର୍ମା, ସବୁ ଦେଖାମା ଆପଣମାନକେ। ଦେଖୁଥିବ, ଆମେ ପଲେଇ ଆସିଲୁନ ଆମର ଷ୍ଟେସନ ପଡ଼ାନୁ। ଆଉ ଇନୁ ଆମର ଡାନ୍ସର ମାନେ ରେଡି ଅଛନ୍ ବୁଲି ଯିବାର୍ ଲାଗି। ଆଉ କିଛି ସମୟ ଭିତରେ ଆମେ ବିଦ୍ୟା ବାବୁକେ ଟାକିଛୁ, ବିଦ୍ୟା ଆସିଲେ ଡାଇରେକ୍ଟ ବୁଲି ବୁଲା ଯିମୁ। ଝାଡ଼ା ଝୁଡ଼ି କରି କରି ଏଟା ଡେଗୁଛନ୍, ଦିୱାଲ ଡେଗା କାମ କରୁଛନ୍। ଆର୍ ପଟେ ଏନୁ ଗାଧୁଛେ। ତ ଫାଇନାଲି ଏଟା ଆମେ ପଲେଇ ଆସିଲୁନ, ଦେଖୁଥିବ। ଆଉ ଆମର ଟିମ୍ ପୁରା ପଲେଇ ଆସିଲୁନ, ଇଆଡ଼େ ଅଛନ୍। ବିଦ୍ୟା! ଆଉ ଆଜକା ଆକ୍ଚୁଆଲି ବହୁତ ଭିଡ଼ ହେଇଛନ୍ ପୁରା, ଦେଖୁଥିବ। ଆର୍ ଏଇଟା ଆମର ଟୁକେଲ ମାନେ ପଲେଇ ଆଇଲେନ, ଗାୟୁ, ଗୁରୁ, ମୋର୍ ଭଞ୍ଜା ବି ଇଆଡ଼େ ଠୁର୍ ହଉଛନ୍। ତ ଏଇଟା ଦେଖୁଥିବ ଲୋକ ମହୋତ୍ସବ। ହଁ, ଲଗା ବୋଲେ କେତେ ଭିଡ଼ ଦେଖୁଥିବ ପୁରା ଆଜକା। ଆକ୍ଚୁଆଲି ଆଜକା ଲାଷ୍ଟ ଦିନ ତ ହେଥିର୍ ଲାଗି ବହୁତ ଭିଡ଼ ହେଇଛନ୍। ଆଉ ଯୋଉ ଦେଖମା ସବୁଆଡ଼େ ପ୍ରୋଗ୍ରାମ ପାତି ସବୁ ମୀନା ବଜାର ଫିନା ବଜାର। ସବେ ଏଗ୍ରି। ତ ଏଇଟା ଦେଖୁଥିବ, ଲୋକ ମହୋତ୍ସବର ଗେଟ୍ ନିକେ ପହଞ୍ଚି ଗଲୁନ ଏଇଟା। କାଣା କହବାର୍ ଚାହୁଁଛ ଏ ଗୁରୁ? ବହୁତ ବଢ଼ିଆ ଲାଗୁଛେ ଆମର ଟିମ୍। ଆଜ୍ ଲାଷ୍ଟ ଦିନ ବହୁତ ଭିଡ଼ ହେଇଛନ୍ ଦେଖୁଥିବ। କାଁ ହେଲା? କି ବୁଆ? ହାଁ? ତ ଯାଉଁ, ପହଲା ଟିକେ ପେଟ୍ ପୂଜା କରିଦେମା, ତାପରେ ଫେର୍ ବୁଲମା। କେନୁ ଖାଏମା ହୋ? ତ ମୁଢ଼ି ମୁଢ଼ା ଖାଇଦଉନ, ନାଇଁ ହେଲେ। ହଁ, ଯେନ୍ଟା ମିଲୁଛି ଖାଇଦଉ। ଦେଖୁଥିବ, ଇହାଦେ ଆମର କାଜଲ କାଲ୍ ଯିଏ କି ଗାଉଥିଲା ରସ ଜାମୁ ଡାଲି ବାଉଁଶ। ତ ପହଲା ଏଇଟା ଆମେ ମୁଢ଼ିନୁ ଷ୍ଟାର୍ଟ କରୁଛୁ, ଦେଖୁଥିବ। କାଁ ବୋଲଛୁ? କାଁ ବୋଲଛୁ? ତୋର ଦୁଃଖର କଥା କହ ଇଆଡ଼େ। ଆଉ ବାବା ଆଲୁ। କେତେଟା ମୁଢ଼ି ହାତେ କହ? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଆରେ ସାତ, ଖାଅ, ଟିକେ ଟିକେ ହେଲେ ଖାଅ। ଆଠ, ନଅ। ଦେଖ। ଏଇଟା ଗୋଟେ ଏନ୍ଜୟମେଣ୍ଟ ହେଲା। ଦିଦି ଲୋକ ଗୋଟେ। ଆମରଟା କେତେ? ହଁ, ଦେଖ। ବହୁତ ଭିଡ଼ ହେଇଗଲା। କାଇଁ ଗଲେ? ତ ଦେଖୁଥିବ, ଇହାଦେ କେତେ ଭିଡ଼ ହେଇଯାଏ, ଆମେ ଭିଡ଼ ଭିତରେ କିନ୍ଦରୁଛୁ, ଆର୍ ଆମେ ଲୋକ ମସଲାର ପାସ୍କେ ନାଇଁ ଯମା। ଦେଖ। ଆମେ କାଲକା ଇ ମଞ୍ଚରେ ଆମେ କାଲ ପରଫର୍ମ କରିଥିଲୁ। ଭାଇ। କେନ୍ତା ଲାଗୁଛେ? ଭଲ୍। ଟିକେ ଦେଖ, ଟିକେ ଦେଖ। ଆଇ, ଯାତ୍ରା ମେ ଯାତ୍ରା ତୁମେ ନା ଦେଖବା। ଯେ ହେଡ଼କେ ଯାଉଁ, ହେଡ଼କେ ଯାଉଁ, ହୋ, ପାସ୍କେ। କାଇଁ ଯାଉଛ? ଏ ପାସ୍କେ ଯାଉଁ ଦେଖମା। କାଲ୍ ଆମେ ଏନୁ ପରଫର୍ମ କରୁଥିନା ବେଲେ କେହି ନାଇଁ ସତ୍ କରନ୍ ନା, ସତ୍ କର। ହେଁ? ତମେ କେନ୍ ନାଚି ଭାଇ ଦିଶି ଯାଉ। ଡବଲ ଢୋଲ। ନାଟ ଦେଖି ହେଲା ବି ରହିଛନ୍ କେଁ ହୋ ସବ୍? ହେଁ? ଆସ, ଆସ। କାଣା ଖାଇବାର୍ ଲାଗି ଖାଲି? କାଣା ହେଟା? ଇଓ ଏ? ଭୋକ୍ ଲାଗୁଛେ। ଭୋକ୍ ଲାଗୁଛେ, ଜେଞ୍ଜଲା ଖା। କାଇଁ ଗଲେ? ଇନୁ ଖାଲି ହରିୟାଲି। ଜାନିଥିଲେ ସିନା ଭୁଲ କଲା। ଦେଖ ଚାଉମିନ। ମାଇ ଉଠାବେ ନା ମାମା ଉଠାବେ? ମାଇ ମାମା ଉଠାବେ, କିଛି ଅସୁବିଧା ନାହିଁ। ବାପରେ। ଦର୍ପଣ ଟିକେ ହେଲେ ଦେଖିଦେସି ବୁଝିଲ କେଁ? ଘିନବ କାଣା? ଇଟା ତ ଗୁଟେ ମୀନା ବଜାର ବାଗିର୍ ଲାଗୁଛେ ହୋ, ସେ ଆମର୍ ଯେନ୍ ଆମର୍ କାଣା କି ଷଷ୍ଠୀରେ ଯେନ୍ ମୀନା ବଜାର ଲାଗ୍ସି, ଏନ୍ତା ଲାଗୁଛେ ପୁରା। ଆଇଛ? କାଣା ହୋ, ଏତ୍କି ଭିଡ଼ ହେଇଛନ୍ ଇଆଡ଼େ? ଦେଖୁଥିବ, ପୁରା ସେ ଷଷ୍ଠୀ ବାଗିର୍, ମୀନା ବଜାର ଷଷ୍ଠୀ ହେଲା ବାଗିର୍ ଭିଡ଼ ହେଇଛନ୍ ଇନ। ଆଉ କାଏଁ ଲାଗି ଆଜକା ଲାଷ୍ଟ ଦିନ ନା ଲୋକ ମହୋତ୍ସବର। କାଇଁ ଗଲେ, ଇଆଡ଼କେ ଯାଅ। ଆରେ ଭିତରକେ ଯାଇଥିବେ। ତ ଏଇଟା ଦେଖୁଥିବ ରେହେଟି, ଆମର ଆକାଶ ରେହେଟି। କାଇଁ ବିଦ୍ୟା ମାନେ? अदिति। अदिति। इसका बाल क्यों खींची तू? हाँ? ତ ଏଇଟା ଆମେ ପଲେଇ ଆସିଲୁନ ଆମର ରେହେଟି ନିକେ, ଆର୍ ବସବାର ଯୋଜନା ଚାଲିଛେ। ମୋର୍ ଭଞ୍ଜାଟା ଡରି ଗଲେ। ବସବ ନା, ବସବ ନା? ହଁ, ବସବେ, ବସବେ। ଆଦି ମାନେ ଡରାଛନ୍। ଚାଲ ଭାଇ ବସମା, ଭଲ୍ ଲାଗବା ହୋ। କେବେ ତ ନାଇଁ ବସବାର, ଯାଅ, ଚାଲ। ଚାଲ, ଚାଲ। ଚାଲ। ଚାଲ, ଚାଲ। ତ ଫାଇନାଲି ଇଟା ଟିକେଟ୍ କାଟି ସାରିଲୁନ। ତୁଇ ଯିବୁ କେଁ? ଆରେ ଇହାଦେ ଯିମୁ ଆମେ, ଦେଖ, ଇନକେ। ହଁ। 1, 2, 3। ହଁ। ତିନ୍ ଲଗା। 1, 2, 3। ଲେଡିଜ୍ ଆଡ଼େ, ଲେଡିଜ୍ ଆଡ଼େ। ତ ଏଇଟା ଆସିଲୁନ ଆମେ ଉପରକେ। ଆମର ପିଲାମାନେ ତଲେ ଅଛନ୍, ଏଇଟା ଦେଖୁଥିବ। ଦେଖବାର୍ ବି ନାଇଁ। ଯାଉଛୁ। ସଦନ ଚାଲି ଚାଲି। ବ୍ଲଗ ହେ, ବ୍ଲଗ ହେ। ହଁ। ଇଏ ବୁଆ। ନାଇଁ ହୋ, ଥିବା। ଏ, ଡରବୁ ନାଇଁ? ସର୍ ଶୁଖି ଯିବା ନାଇଁ ହେଲେ। ଶୁଖି ଗଲା ନା ଦାଦା। ଗୁଟେ ଥି କେତେ ଲୋକ୍? ଦୁଇ ଲୋକ୍ କି ଚାର୍ ଲୋକ୍? ଛୁଆ ବେଲେ, ଛୁଆ, ଆଁ? ବସମା, ତିନିଟା ବସିଦେମା ନାଇଁ ହେଲେ। ହଁ, କାଣା? ଛୁଆ ବେଲେ ଘାଏ ବସିଥିନି ହୋ, ଆଉ ଇଟା ଫେର୍ କେତେ ବର୍ଷର ବାଦ ବସୁଛେଁ। ଇଥୁ ତ ଡେଞ୍ଜର ହଉଛନ୍ ହୋ ଇମାନେ। ଇଥୁ ମଜା ନାଇଁ ଲାଗବାର୍, ହେତ୍କି ଭାଇ ଖାଲି ହେନ୍ତା ହଉଥିବ ଖାଲି। ଭିଡିଓ ବନେଇ ତ। କାଇଁ? ଇଟା ଆମର୍ ଛୁଆମାନେ ବସିଛନ୍, ବହେନ୍ ମାନେ। କିଛି ନା ହେବା। ତ ଫାଇନାଲି ଆସିଲୁ ନା, ଆଉ ଏଇଟା ଦେଖୁଥିବ ବସିଲୁ ନା, ରାତି। ଭଞ୍ଜା, ଓକେ ତ? ହଁ ଭଞ୍ଜା, ଓକେ ତ? ଡର ଲାଗଲେ କହବ। ତ ଏଇଟା ଆକ୍ଚୁଆଲି ମୁଇଁ ବହୁତ ବର୍ଷର ବାଦ ବସୁଛେଁ କେବେ ତ। ଏଇଟା ଫାର୍ଷ୍ଟ ଟାଇମ୍। First time? ମୋର ଫାର୍ଷ୍ଟ ଟାଇମ୍। ଇଏ ପାଇ ନାଇଁ ଗଲା ନା। କିଛି ନା, ଖାଲି ଉପରୁ ଆନଲା ବେଲେ ଟିକେ ଲାଗବା ଯେ ଖାଲି ପଡୁଛେ ଲେଖା ଲାଗବା, ନାଇଁଲେ କିଛି। କେତେ ଉପରେ ଆଇନୁ ନ, ଏଇଟା ଦେଖ। ଏ, ଏନ୍ତା ନାଇଁ ହବ ବେଟି। ମତେ ଡର ଲାଗେ। ଧରତା, ଧରତା। ପଲି, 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 ପଲି। ହଁ, ଏବେ ନାଇଁ କିଛି। କେନ୍ତା ହଉଛେ ଏଇ ଦେଖ। ଇ ବାବା ଦେଇଛୁ, ଦାଦା। ଏବେ ଏଟା କିଛି ନାଇଁ ହୁଏ। ତ ଏଇଟା କେତେ ଉପରେ ଅଛନ୍ ଦେଖ ପୁରା। ଆଉ ଇ ତ ଡରୁଛେ ମନେ। ଦାଦା, ଫାର୍ଷ୍ଟ ଟାଇମ୍ ତ ନାଇଁ ଡର ଲାଗେ। ବସ୍ ଉଡ଼ି ଯିବା ନା ତ। କେତେ ଭିଡ଼ ଅଛନ୍ ଦେଖୁ। ଆମର କାହିଁ ଗଲେ ରେ? ଦିଶବାର ନାଇଁ କିଛି। ତ ଫାଇନାଲି ଏଇଟା ଚାଲଲାନ, ଦେଖୁଥିବ। ନାଇଁ ଦେଖିବାର ଲାଗି ଆମକୁ। ଏ ବୁଆ, ବହୁତ ଡେଞ୍ଜର ଲାଗୁଛେ। ହେ ପ୍ରଭୁ, ହେ ହରି ରାମ, ହେ ଜଗନ୍ନାଥ ପ୍ରେମାନନ୍ଦେ। ଏ, କିଛି ନା, କିଛି ନା, କିଛି ନା। ତ ଏଇଟା ଦେଖୁଥିବ, ପୁରା ବହୁତ ଡେଞ୍ଜର ଲାଗୁଛେ ପୁରା, ତାର ମାନେ ପଡ଼ି ଗନୁ ବାଗିର ଲାଗୁଛେ ପୁରା। ଧରିଥିବୁ, ଧରିଥିବୁ, ହେଲା, ଧରିଥିବୁ, ଛାଡ଼ବୁ ନାଇଁ। ଇ ଜାଗାନୁ ବହୁତ ଡେଞ୍ଜର ଲାଗୁଛେ ନା? ହେଁ? ଓ ଭଞ୍ଜା, କେନ୍ତା ଲାଗୁଛେ? ତଲେ ପଡଲା ବେଲେ ଟିକେ ଡର ଲାଗୁଛେ। ଏ ଡରଲେ ଜହ ସେନ୍ତା ଲାଗୁଛେ ବଇ, ନାଇଁ ଡର ତୁଇ, ତୋର ଲାଗି ମୁଇଁ ଡରୁଛେ, ଜାଣିଛୁ? ତୋର ଲାଗି ମୁଇଁ ଡରୁଛେ। ନାଇଁ, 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 ନାଇଁ। ହାତକେ ଛାଡ଼େ, ନାଇଁ ଛାଡ଼ବୁ। ତୋର ଲାଗି ମୁଇଁ ଡରି ଯାଉଛେ। କିଛି ନା, କିଛି ନା। କିଛି ନା, କିଛି ନା, କିଛି ନା, କିଛି ନା, କିଛି ନା। ମୋର ଅଧା ଜୀବନ ଉଡ଼ି ଯାଇଛେ ଦାଦା। ପଲି, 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 ପଲି। ତ ଫାଇନାଲି ଆମର ରାଇଡ୍ ସରଲା। ଆଉ ଇ କେନ୍ତା ଡରୁଥିଲା ତ ଦେଖଲ ଇଟାକେ। ଆଉ ଇଟା ଲାଗି ମୁଇଁ ବି ଡରୁଥିଲି। ଆକ୍ଚୁଆଲି ଏନ୍ତା ଲାଗୁଥିଲା ପୁରା ପଡଲା ବେଲେ ନାଇଁ କେଁ, ତାର ମାନେ ପଡି ଯାଉଛି କେଁ ଭାବ, ପୁରା ହେନ୍ତା ଲାଗୁଥିଲା। ପୁରା ଜୀବନ ସର କରିଦେ, ହାର୍ଟ ଆଟାକ୍ ହେଇଯିବା ଯଦି ହାର୍ଟ ପେସେଣ୍ଟ ଅବସ୍ଥା ମାନେ। ତ ସରଲା, ଇହାଦେ ସବୁ ଗୁଟେ ଗୁଟେ କରି ଉତରାବା, ଉପରେ ଅଛୁଁ ଫିର ବି ତାହେଲେ। ମୁଇଁ ତ ଲାଷ୍ଟ ଗିୟର, ଓ, ଏନ୍ତା ଲାଗଲା ଲାଷ୍ଟ ଗିୟର ମୁଇଁ କଲେ କଲେ ଜଲ୍ଦି ଦେଇଛେ, କଲେ କଲେ ସରପଟି ଦେଇଛେ, ଆର୍ କାଁ କରବ? ଉଲ୍ଟା ଫେର ଚାପି କେନ୍ଦ୍ରା ଏଇଟା। ଆମର ୟାର ଏଇଟା ଠିଆ ହେଇଛନ୍ ସବ୍, ଟାଟା କରୁଛନ୍ ଆମକୁ। ଆମର ଜୀବନ ଛାଡ଼ଲା ବେଲେ ମାନେ ଟାଟା କରୁଛନ୍। ଆଉ ଯୋଉ ତଲକେ। ତ ଫାଇନାଲି ଆମର ରାଇଡ୍ ସରିଗଲା। ଆଉ ଏ ଜିଇଛୁ ତ? ଏ ଜିଇଛୁ ତ? ଡେଞ୍ଜର ଲାଗୁଛେ ହୋ, ପୁରା ବହୁତ ଡେଞ୍ଜର ଲାଗୁଛେ, ମରିଯିବ। ତାର ମାନେ ଜମ୍ ଘରୁ ଆଇଛେଁ ବାଗିର୍ ଲାଗ୍ବା ତମକୁ ପୁରା। କେନ୍ତା ଲାଗୁଥିଲା ଭଞ୍ଜା? ବହୁତ ମଜା ଲାଗୁଥିଲା ମାମୁ। ମଜା? ବହୁତ ମଜା। ହାର୍ଟ ପେସେଣ୍ଟ ଗଲେ ପୁରା। ପୁରା ଖତମ, ଆଗେ ରୁଷିବା। ଜୁହାର ଗୋ ବା, ଆର୍ ମୁଇଁ କେବେ ନା ବସେ ହୋ। ଏଇଟା ମୋର ଲାଷ୍ଟ ଆଣ୍ଡ ଫାଷ୍ଟ ହେ। ଏମିନ୍ କର୍ମା କେଁ? ବାଜଲେ ବାଜବ, ନାଇଁ ନାଇଁ। ବନ୍ଧୁ ଖରାପ ହେଇଗଲା କେଁ ମାଉସୀ? ଆମେ ହାରି ଯିମୁ ଯୁଦ୍ଧ ଦିଶନେ। ତାପରେ ଏନ୍ କରବନି। ହେ ମଗର କେ ମାର, ମଗର କେ। ବହୁତ ଲୋକ ଖାଇଦେଲା ଏଇଥର ନା, ପୁପୁରା ମାରି ଦିଅ। ମାରବୁ ବେଟା, ମାର। ଲଗା, ଲଗା। ପାଇଲା। ହେଇଗଲା, ପାଞ୍ଚଟା ହେଲା। ଭଲ ଅଛେ ହୋ, ତମର ଏମିନ୍। ହେଲା। କେତେ, 20 ଟଙ୍କାର କେତେଟା ବଡ଼ି? 20 ଟଙ୍କାର ପାଞ୍ଚଟା। ଧରି ଲାଗୁଛେ। ଯୋ, ଏଇଠୁ ଭର ତ। ଭର ବଡ଼ି। ଯାହାକେ ଗୋଟେ ମାର ନା ହୋ। ଆଇ ହୋ। ଯାଉଛେ ତ ବଡ଼ି। ଯାଉଛେ, ତମେ ଏଇ ପାଇପ୍ ତଲକେ ନି କର। ହେଲା ଦୁଇ। ବେଲୁନ ଗୋଟେ ବଡ଼ ହୋ। ହେଲା ତିନ୍, ମାର। ଓ। ବଡ଼ି ଏଇଟା। ପ୍ରେସର ନାଇଁ ନ ଗୋ। ପ୍ରେସର ସବୁ ଠିକ୍ ଅଛେ। ମାର। ଠକିଦେଲ ବା। ଠକେ ପଡ଼ି। ତିନିଟା ହେଇଗଲା। ହଁ, ଗୋଟେ। ଇଆଡ଼େ ତିନିଟା ହେଇଗଲା। ତମର ଫୁଟାଟା ହେଲା, ଫୁଟା। ପାଞ୍ଚଟା, ଛଅଟା ହେଇଗଲା। ମୋର ଚାରିଟା ହେବା ନା ଏଇଟା? ସେ ତିନିଟା ମାରଲା, ପାଞ୍ଚଟା ହେଲା। ଆଉ ତିନିଟା ମାର। ଏଇଟା ମୋର ଅଲଗା, ମୋର ଅଲଗା। ହଁ, ଆଉ ଗୋଟେ ମାର। ହେଲା, ଇଆଡ଼େ ଆର୍ ଗୋଟେ ମାର। 20 ଟଙ୍କା ହେଇଗଲା। ନାଇଁ ଯିବ ଗୁରୁ, ନାଇଁ ଯିବା। ମାନ ମାମୁ, ବନ୍ଧୁକ ନାଇଁ ଚାଲବାର ମାମୁଟା ଆଜକା। ଲିସି ଲୁସା କରି ଆସିଛ, ଲିସି ଲୁସା କରି ଆସିଛ କି ନି? ବନ୍ଧୁକ ଦେଖିଲେ ନି। ବଢ଼ିଆ, ଗୋଟେ ଅଛି ନି, ମତେ ଦିଅ ଅଲଗା। ମଜା ତମକୁ ମାରମି କେଁ? ନାଇଁ ହୋ। ନାଇଁ ଭାଲା ହୋ ତାର। ତ ମାରବ କେଁ? ମାର, ମାର, ମାର। ର, ର, ଏଟା। ତାକରଟା ବି ଦିଅ, ତାକରଟା ବି କର। ଭଞ୍ଜା ଇହାଦେ ଏମିନ୍ କରବେ। ମାର ନା ମାର। ଖୁସ୍ ହେଇଗଲା। ହଁ। ହିମାଂଶୁ ଶେଖର ପ୍ରଧାନ। ଅତିଥି ଦେବୋ ଭବ। और वसुधैव कुटुंबकम की भावना के साथ हम सभी एक दूसरे के साथ जुड़े हैं, एक परिवार की भावना के साथ। यह हमें दिखाया है कि हम सभी कितने सामूहिक रूप से एक दूसरे के साथ सीख सकते हैं और मिलकर कुछ अनुभूति कर सकते हैं। ତ ଫାଇନାଲି ଇଟା ଘରକେ ପହଞ୍ଚି ଆନି, ଆଉ ଦେଖଲ ତ କେନ୍ତା ବହୁତ ଭିଡ଼ ହେଇଥିଲା, ଆଜକା ଲାଷ୍ଟ ଥିଲା। ଆଉ ରାହାଟି ଫାହାଟି ଦେଖଲ ତ କେତେ ଡର ଲାଗୁଥିଲା ଯେ ପୁରା। ଆଉ ହେତାର୍ ଲାଗି ମତେ ଜହଁ ଡର ଲାଗୁଥିଲା ଆକ୍ଚୁଆଲିରେ। କାଏଁ ଲାଗି ଇଟା ନାଇଁ ହେଲେ ବି 10-12 ବରଷ ପରେ ଟିକେ ବସନି ରାହାଟି। ବସଲ? ହଁ। ଠିକ୍ ଅଛେ, ଭିଡିଓଟା ଯଦି ଭଲ୍ ଲାଗିଥିବା ହେଲେ କମେଣ୍ଟସ ଥି ବତଉନ୍, ଲାଇକ୍ କରୁନ୍, ସେୟାର କରୁନ୍, ଆଉ ସବସ୍କ୍ରାଇବ କରବା ନାଇଁ ଭୁଲବେ। ଜୁହାର।